कहिबे आज यात्रा श्री नमस्कार। विश्व दरबार आज द्वितीय रजनी नाटक होची चारिधाम तो पाद तले कौन देखिले नाटकर सारांश विषय दर्शक कहतु आपन तो जने दर्शक देखु हिसाब रे भुवनेश्वर जिते गुड़िया पार्टी है सब तो मुझे देखी भितर मुझे कही गोटे हूँ बोझ नाटक गोटे हूँ राम कहानी शुणा आस गोटे हूँ तोरण मत सिंदूर दौ आज जोटा चली निश्चित भाव में बढ़िया चलती कारण जोटा जो नाटकटा देखिले मन भर गोटे स्पंदन सृष्टि हुए मन को जलीमुड करे आखिर निद खसी जाए और लोक मैंने नीरव बस देखुं स्टोरीटा सिक्वेन्स जाऊँ तो मोर है प्रत्येक मोमेंट हूँ आप कौन हम है आउ आमर जी पुराणा भाई गौरव भाई अच्छा सुल्लू काली अच्छा आमर कमिटी क्वीन जीना अच्छी आउे आपणकर बाबूसान है एम समस्त अच्छा आकाश अच्छी मस्त बही चलती मस्त शुणु कलाकार प्रयोजक देखु प्रयोजक मैंने से माने कौटी कौ स्टार अच्छी देखिकी बुक करती मुझे जानी आउ कलाकार माने भल कलाकार माने केबे कौन दर्शक माने केबे कौन कलाकार मान कौन आक्रमण प्रत्याक्रमण करती नहीं किंतु 2% कलाकार अच्छा जो मैंने गोटा बेईमानी शैतानी बाटबणा प्रतारणा लोक कर कहीं ये कथा कहबार उद्देश्य है दीर्घ 52 वर्ष भितर दुई जन को जिनिस मुझे जानी गोटे दी जनकर मोटे लोक कोविड समय लोक मान सहित मिसी 3-4 लाख टका लोक साहय कर पाखक कलाकार हाँ मो सांग मान सब अंतु मो घर मो भाई टू आउ मो एम्प्लॉय माने मो एम्प्लॉय मान कलेक्शन कर केस झीटा हूँ कुन्नू दुर्गा मंदिर थी गोटे मंजू बोली झीर कौन गोटे किडनी खराब हो जाता मंजुश्री हाँ मंजुश्री जो हाँ हाँ तुलसीला 45,000 टंका मुझे कलेक्शन करके से सब स्ट्रिप फिप से तमसा फमसा से सब रखी जो मैंने देवे किंतु लोक मैंने जड़े जड़े अच्छे बहुत कम मुझे कहली पूरा 1 and 2%। मोर जो सांग थे आम जाइलु गोटे आखड़ा घर को देखा जो दर्शक मैंने कहती जो कलाकार मैंने कहती दर्शक मैंने होती आमर भगवान हे तो से 1-2% लोक मैंने खराब हो पारे मुझे ना प्रकाश करनी कि कौ मालिक कथा भी कहनी जे भेरी जेंटल नाइस फाइन मैन सामने गोटे पिला सी आ गए झीटा को लेकिन आसता प्रति जो भाया व्यवहार देखला से जो प्रयोजक थे चुप हो रही मुझे धैर्यटा से देखला आ कि कहलानी जानी आपको कही संस्कार दरकार शिक्षा दरकार नहीं रिमार्क दरकार मार्क दरकार नहीं है तेणु अनेक देखो बड़ कलाकार मैंने अच्छा कान्हा अच्छी टिकी अच्छी बेबिना अच्छी ये विनोद अच्छी कावेरी पाढ़ी अच्छी गौरांग सेनापति अच्छा गौरव भाई अच्छा ब्रज अच्छी आउ रुद्र अच्छी बेबिना अच्छी एत लोक अच्छा केवे खराब व्यवहार क्या भी ना ना मुझे पाइनी जो जन को खराब व्यवहार देखेबार देखी माने अच्छा नाटक तो मुझे कहली आपंकर जी बही भुवनेश्वर है ये 4टी बही मोर मन पाई ये कौटे प्रथम हम सेकेंड हम थर्ड हम कहना मुझे तो आम जूरी नुह ना जिते नाटक खंडगिरी होगी गोटे गोटे नाटक 7 दिन हो 4-5 जन को एक्सटर्नाल लोक को आनिकी गोटे प्रश्न आसे ये जो दर्शक माने उत्तेजित होगी चेयर माड़ करिया ए जिंस कोन शुण आग लोक कहते माने माने प्लान करिकी कही था जोटा कि निजक भाइराल करने
ହେଲା। କିନ୍ତୁ ଗତକାଲି ଯେଉଁ ସନାତନୀ ନାଟକରେ ଯେଉଁ ଭଳିଆ ଲୋକ ଚେୟାର ଥିଲେ, ମୁଁ ଆକ୍ଚୁଆଲି ତମ ସହିତ ଆଜି ସକାଳେ କଥା ହେଇଥିଲି। ଆଜ୍ଞା ସେ ପ୍ରକୃତରେ ଯେ ବହିଟା ଏମିତି ହେଇଛି ଚେୟାର ପିଟିଲେ, ତେଣୁ ଲୋକମାନଙ୍କର ଦର୍ଶକମାନଙ୍କର ବୁଝିବା ଦରକାର ଏଇଟା ହେଉଛି ଅଭିନୟ। ଆଜ୍ଞା ଅଭିନୟରେ ଏଭ୍ରିଥିଙ୍ଗ ଇଜ୍ ପସିବୁଲ୍। ତେଣୁ ଗୋଟେ ଉଚ୍ଛୃଙ୍ଖଳ ହେଇ ସେଠି ଚେୟାର ପକାଇବା, ଗୋଟେ ଇଞ୍ଜୁରି କରିବାର ଆବଶ୍ୟକତା କ'ଣ ଅଛି? ଆବଶ୍ୟକତା ଆଦୌ ନାହିଁ। ଏଇଟା ଅନେସଲି ଗୋଟେ ଜିନିଷ। କିଏ ଆକ୍ଷେପ କରୁଛନ୍ତି ଯେ ଏଇଟା ପ୍ରି ପ୍ଲାନିଂ ବୋଲି। ଯେ ହଁ, social media ରେ ଏଇଟା ଦେଖିଲୁ ଆମେ। ସବୁଥରେ କହୁଛନ୍ତି ଏଇଟା ପ୍ରି ପ୍ଲାନିଂ ବୋଲି। ଆଜ୍ଞା ଯେହେତୁ ତମସା ସହିତ ମୁଁ କଥା ହେଇଥିଲି, ମୁଁ ଆଉ ଜଣେ ମଧ୍ୟ ଯେଉଁ ସୋସିଆଲ ମିଡ଼ିଆରେ ଆଜି କହୁଥିଲା ଯେ ସନାତନୀ ନାଟକଟା ଏମିତି ବିଭାଜନ ସୃଷ୍ଟି କରୁଛି, ଯେଉଁଠିକି ଆସିବ ସେଇଭଳିଆ ଅବସ୍ଥା ହେବ। ସେ ପିଲାଟି ସବୁବେଳେ କହନ୍ତି, କିନ୍ତୁ ସାଙ୍ଗେ ସାଙ୍ଗେ ତ ସେଠି ଷ୍ଟପ୍ ହେଇଗଲା ନା, ପୁଣି ନାଚ ଚାଲିଲା। ସବୁଆଡ଼େ ଆସିଲେ ସେମିତି ହେବ, ସେମିତି କିଛି ସମ୍ଭାବନା ନାହିଁ। କାରଣ କୌଣସି ଲୋକର ଗୋଟିଏ ଗୁଣକୁ ଜାରି ତାର ସାମଗ୍ରିକ ଗୁଣ ଯେ ଭଲ, ପୁରା ଟୋଟାଲ ଭଲ ଆମେ କହିପାରିବା ନାହିଁ। ଆପଣ ମୋ ପାଇଁ ଭଲ ହେଇପାରନ୍ତି, ଆଉ ଦର୍ଶକ ପାଇଁ ଖରାପ ହେଇପାରନ୍ତି। ତେଣୁ ଆପଣ ଭଲ ଲୋକ କି? ସମସ୍ତେ ଆମକୁ ଭଲ କହିବେ ନାଇଁ କିଛି ମାନେ କହିବେ ନାହିଁ। ତେଣୁ ଗୋଟେ ଲୋକର ଗୋଟିଏ ଗୁଣ ଜାଣିକି ତାର ସାମଗ୍ରିକ ସତ୍ତା, ସାମଗ୍ରିକ ଗୁଣ ବା ସାମଗ୍ରିକ କ୍ୱାଲିଟିକୁ ଆମେ କେବେ ଜଷ୍ଟିଫାଏଡ୍ କରିପାରିବା ନାହିଁ। ଏଇଟା ହେଉଛି ରିଏଲ୍ କଥା। ତେଣୁ ଆଉ ଗୋଟେ କଥା, ଆଜିକୁ ମୁଁ ତ କହିଛି 50-52 ବର୍ଷ ହେଲା ନାଟକ ଦେଖୁଛି। ନାଟକର ବହୁତ ପରିବର୍ତ୍ତନ ହେଇଛି। କାହାଣୀ ବି ଆଗେ ଭଲ ଥିଲା, ଏବେ ତ ଚାଲିଛି ସେମିତି। ଜେଜେ ତମେ ମିଛ କହିଲ, ଶାଗୁଣା ବସି ଡେଣା ମିଲେଇ, ଛବିରାଣୀ ହତ୍ୟାକାଣ୍ଡ, ବରଣୀକନ୍ୟା ବରଷାରାଣୀ, ଆଉ ରୂପରାଇଜର ରାଜକୁମାରୀ, ଏସବୁ ନାଟକ ଆମେ ଦେଖିଛେ। ସେତେବେଳେ ବି କେତେ ଜଣଙ୍କ ନାଁରେ ନାଟକ ହେଉଥିଲା, ଏବେ କିନ୍ତୁ ନାଁରେ ନାଟକ ହେଉନାହିଁ, ଗୋଟିଏ ୱାର୍ଡ଼ରେ ହେଉଛି। ତେଣୁ ନାଟକର ଚାକଚକ୍ୟ, ଲାଇଟ୍, ଡିଜାଇନ୍, ସାଉଣ୍ଡ ସବୁ ବଢ଼ିଆ ହେଇଛି, ଏକଦମ ବେଷ୍ଟ। ସେଇ ଅନୁସାରେ ମୁଁ ଯେଉଁ କଥାଟି ଆପଣଙ୍କୁ କାଲି କହୁଥିଲି ଯେ କଳାକାରମାନଙ୍କର, ଆମେ ଦର୍ଶକଙ୍କର କିଛି କାଉନସିଲିଂ କରିବା ଦରକାର ନାହିଁ। କଳାକାରମାନଙ୍କର ଏବଂ ପ୍ରଯୋଜକମାନେ ତାଙ୍କୁ ଏକାଠି କରି ଗୋଟେ କାଉନସିଲିଂ କରିବା ଦରକାର। ମେଣ୍ଟାଲ ଷ୍ଟ୍ରେନ୍ଥଟା ରହିଲେ ନା, ଯେତେବେଳେ ମେଣ୍ଟାଲ ଷ୍ଟ୍ରେନ୍ଥ, ମୁଁ ମୋ ପାଖରୁ ଆପଣ 10 ଟଙ୍କା ନେଲେ, ଆଉ ଜଣେ 15 ଟଙ୍କା ଦେଉଛି, ନେଇଯିବେ, ପୁଣି ତାଠୁ ଆଣି 10 ଟଙ୍କା ଫେରେଇଦେବେ, ସେଇଟା ଠିକ୍ ନୁହେଁ। ଇଟ୍ ଇଜ୍ ଡ୍ୟୁ ଟୁ ଦ ସାଇକୋଲୋଜିକାଲ ଡିଜଅର୍ଡର। ସାଇକୋଲୋଜିକାଲ ଡିଜଅର୍ଡର ଯଦି ମାନେ କ'ଣ, ଲୋଭ, ଏଇ ବର୍ତ୍ତମାନ ଏମିତି କହୁଛନ୍ତି ଲୋଭରେ ଟଙ୍କାଟା ଚୁରିଗଲା, ଚାଲିନି କେବେ। ହଁ, ଲୋଭରେ ଆପଣ ଏମିତି ହେଲା, ଆଉ ଗୋଟେ ସେ ମାଲିକଠୁ ନେଇଯାଇଥିବେ, ସେଇ ମାଲିକ ଏଇ ଯେଉଁ 25-26 ମସିହାରେ ଏଇ ଯେଉଁ ମୂଳ ଷ୍ଟାର୍ଟ ହେଲା ପିୟୁଷ ନାଁରେ, ପିୟୁଷ ଗୋଟେ ଧରିକିରି ପଇସାଟା ଗଲା, ତାପରେ ପୁଣି ଲୋକ ଏକଦମ ପୁରା ନେଗେଟିଭ ଷ୍ଟେଟମେଣ୍ଟ ଦେଲେ। ତାପରେ ଏବେ ବହୁତ ଭଲ ଦେଉଛନ୍ତି। ଯୁଆଡ଼େ ମୁଁ ଆଜି ପଚାରିଥିଲି, ଆମ ବଳରାମ ପ୍ରସାଦ ଚାଲିଛି, ମୁଁ ତ ଯାଇନି, କେମିତି ନାଟକଟା ଆଜି ଏଇଟା ହେଇଛି, ପୁରା ଫାଲତୁ, ବୋଉର ବୋଉ ଫାଲତୁ। ଆଉ ଯେଉଁ ମୁଁ ଯେତିକି ଦେଖିଲି, ଯେଉଁ କ'ଣ ଇନ୍ଦ୍ରଭୁବନ, ତାପରେ ଶ୍ରୀମନ୍ଦିର, ତାପରେ ଏଇଟା, ଆଉ ସ୍ୱର୍ଣ୍ଣମହଲ ଦୁଇଟା, ଏଇଟା ଆଉ ବୁଝ ମୋ ମନକୁ ଛୁଇଁଛି, ମିନିଂ ଅଛି। ଆଉ ସେମାନଙ୍କର ମିନିଂ ମୁଁ ତ ବୁଝିପାରିଲିନି। ମୋତେ ଆଉ ଗୋଟେ ମୁଁ କହୁଛି, ମୁଁ ତ କହିଛି ଗତ ବର୍ଷ ଆପଣ ଗୋଟେ ନାଟକକୁ ଭାଇରାଲ କଲେ ନାହିଁ, ସେଇଟା ହେଉଛି ଶ୍ରୀମନ୍ଦିରର ନା କାହାର, ଶ୍ରୀ ଦରବାରର ଯେଉଁ ଆମର ଯାତ୍ରା ଦରବାର, ସେ ଥିଲା ଆଖି ପଲକରେ ଖୋଜୁଛି ତତେ। ଏବଂ ମୁଁ ଶୁଣୁଛି ରିଆକ୍ସନ୍